हरि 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 गुरु ब्रह्मा गुरु ब्रह्मा गुरु विष्णु गुरुदेव महेश्वर गुरु साक्षात परम ब्रह्म तस्मै श्री गुरवे नमः। गौरे काली हे मोदी शिवा भवानी रुद्राणी सर्वाणी सर्वमंगला अर्पणा पार्वती दुर्गा मुढ़ायने चंडिका अंबिका महा दुष्ट दृष्टा कलालस्य भ्रम वृद्धिचारो विभ्रमतं दूतं केशमरुढातनं दरसंरटपटो हुंकारनादं भक्तिना भक्तिभावं पातनं नरनाथ नरसिंहाय नमः। गौरे काली शिवा भवानी रुद्राणी सर्वाणी अर्पणा पार्वती दुर्गा मुढ़ायने चंडिका अंबिका महा वंदे धरित्री आकाश पाताल बसिक तथा मर्ते वंदे श्री महादेव कंठे वंदे सरस्वती आद्य देव इष्ट देव गुरुदेव ब्राह्मण जेते देव नमस्तुते। हेले भाई हाँ श्लोक बोलिबे अधिक समय ने हम पाखे अतिबाहित हलानी आम गंतव्य पथर आमे ठीक पथिक हेबा। अच्छा पथिके मां पते डाकी देबा। हां भाई आज्ञा मन त हमर डाकी सरिसंती ठीक आमे किछि स्टाइल दिबानी पदुडी डाकीबा पदुडी डाकी निश्चय। हां हां ते डाकिले मां पदुडी निश्चय डाको मालो ते जनी बोलाइलु नमो मंगला महलो नमो मंगला महलो नमो मंगला जगते लगाई छो सातोठी नीला निंदा तो होर मा प्रशंसा तो होर मा प्रशंसा तो होर मा प्रशंसा तो होर तो चरणे जड़ू अछि मबेली कर थरे वासुदया कहर गो मंगला जो थरे वासुदया कर महल करे करुणाल मत दय सारला महल दय सारला महल दय सारला मोमा कंठे बसी पद आदि करिबु खेला हेगे न करिबु आदि हेरालो मंगला आदि न करिबु मते
ঝঙ্কটপুরবাসিনী নাম সারলা মাহালো নাম সারলা তোর নাম সারলা কাকটপুরে তোর নাম মঙ্গলা মো যজ্ঞরে করিবু খেলালো মঙ্গলা যজ্ঞরে করিবু খেলা মালকিতে মধ্যে জননী হইলু সম্ভূত মালকিতে মধ্যে জননী হইলু সম্ভূত ইয়ে দখল দৃষ্ট অসুরଙ୍କୁ কলু নিপাত আজি খন্ডা দাড়ে নাসা কাট গলা পাট আজি খন্ডা দাড়ে নাসা কাট বাউন বজার তোরতে পনগলি তোরতে পনগলি কেউ বলি বাটে গলু বজার বলে তো নামকু হেউছি ভালিল মঙ্গলাজ নামকু হেউছি ভালি বাপকে বণ বিষয়র হেবড়িলা মন কুয়াড়ে বাপরে কে বণ বিষয়র হেবড়িলা মন এবে কহি দিও মোহর হে পুনিমা জহ্ন কে আজি শুনিবে সকল জন হে আয়ক আজি শুনিবে সকল জন খাইను అమ్మంటే రాజు గారు చెప్పు চা হেউ গায়ে পবন হে শুনেরি কন মো ভাই শুনেরি কন যদি পচারিল হে মোর নাম গ্রাম কি নাম গ্রাম গোটিয়া দেউছি কহি সবার মধ্যরে মতে বোঝাই সহজে অটই হে অজ্ঞান নন্দন অজ্ঞান নন্দন অজ্ঞান নন্দন অল্প দিন গাহাণ করিছি গায়ন ঠিকই মনে রাগ নব নাহি গায়ক তহি পচারি ভাবদ মতে দেব বুঝাই নিশ্চয় জলচররি পুরি পুয়াহার জাণ জলচররি পুরি পুয়াহার জাণ তাহার সুত পদ হে দেব কহে আচ্ছা তাহার মাতুল আহে সাগর সহি তাহার পিয়র তেরে বুঝাই পিয়র বাহন হে করিছি ধারণ সভা মধ্যে ডাকন্তু মোর নাম গ্রাম নাচুথিবি ঘন ঘন মো বাজে আজ নাচুথিবি ঘন ঘন ପିଲାମାନେ କଣ ବୁଝିଲ ଆଳୁ ବୁଝିଲ ସବୁ ବୁଝିଲୁ ଶିବ ଭାଇ ହଁ ତାଙ୍କ ଶ୍ୱଶୁର ଡାକିଲେ କେମିତିଆ ଦଣ୍ଡ ଦେଲେ ଦେଖିବ ବଢିଆ ଦଣ୍ଡ ଦେଲେ ବଢିଆ ଦେଲେ ହଁ ନାଇଁ ଭଲ କଥା ପଚାରିଲେ ଭାଇ ବୋଲି ଡାକି ଆଣିଲେ
मते सोन पापड़ देकी तंड देले ହଉ अच्छा ତ ମୁଁ ତ ଗାଣ୍ଡା ଗାଣ୍ଡି କରି ଦେଇଦେଲି ନା एमडे राजगार सुन आस ओ राय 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 राजल रामा पापा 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 मा मिया रो ଏଇଟା ତେଲୁଗୁ ଗାନା ଏଇଟା ଓଡ଼ିଆ ଗା తెలుగు మాట్లాడు तमे बुझु ना ଆମେ ବୁଝୁନୁ बुझु ना ବୁଝୁନୁ आहो एमनी कहियो आलो बिछुआती एडा बिछुआतीटा ମୁଁ ବିଚାରି आलो बिछुआती तुलसी संगे किंबा साथी लो बिछुआती बाइडंकर तू नातिलो बिछुआती तुलसी संगे किंबा साथी लो बिछुआती बाइडंकर तू नातिलो बिछुआती ए बिछुआती ହଁ मु होची तुलसी ହଁ तू होची बिछुआती ଆଚ୍ଛା तू जन्मर कौन हबु कुंडी लागियो तुलसी दुई पत्र बासे କିଏ ଜାଣି जानछ ନାଇଁ କିଏ ଜାଣି रागड़ा सुदेवी କିଏ ଜାଣି हेले आले बिछुआती तुलसी संगे हेलु साथी ଆଚ୍ଛା तापर पत्र कोन आसले बुझिलु କାଣା बुझिनु ନାଇଁ नाउडंग तोर जाति कहिबि काहाकू भांति नाउडंग तोर जाति कहिबि काहाकू भांति लेखारे धाणी जी नाती लेखारे भाणी जी नाती ଏଠି ମାସେ ସବୁ କରିବ ଆଙ୍ଗୁଠି ଦେଖନି नाती ଆଣିଛି ନାତି नाती हबो नाती अर्थ नातर ଆଇନେନି କଣ ଦେଖୁଛ हाँ नात माइलो नाती अच्छा नाती ଆଚ୍ଛା बिछुआती तोर जाति भाणीजी मोहर नाती बिछुआती तोर जाति भाणीजी मोहर नाती केते फुटाणी कहूची केते फुटाणी कहूची କହିବି କହିନି କହିବି कहियो लागी जीवा ଲାଗି ଯିବା बंद हाड़ पळा ଆସୁନ नाही माठ ଆସ ହେ माठ लागे ଆଉ ନାଇଁ आलो बिछुआती बाइडंकर तो नातिलो बिछुआती बाइडंकर तो नातिलो बिछुआती बिछुआते लागले समय नहीं କିଆ ପାଇଲେନି नहीं नहीं तुम डरली मु हाँ अब दौड़ी ए ना को होइछु भालू नख गरु गालू गालू ना को होइछु भालू नख गरु गालू गालू बियारा पिदले तोर बियारा पिदले तोर ହବ ନିଜେ ଚାନ୍ସ ନାହିଁ ଆଗା ए नख रहियोगी देखो ना भालू होलिया नख रखिछ ना नहीं भालू होलिया नख रखनी भाई रागिबनी देखो भालू होलिया नख रखिछ नाक होइछु भालू तुच्छाकू है उसु घालू नाक होइछु भालू तुच्छाकू है उसु घालू सहज पड़िछु आदि କଣ କରିବ गाड़ी भी तो रानी तोर तसिलो बिछुआती तो बाइडा करा परा नतिलो बिछुआती आपदे सुनिबो ନାଇଁ କହିଲ
ପାଖରେ ଯେ ଚିନ୍ତାମଣି ଫୁଟାଣି କାଢୁଛୁ ପୁଣି ପାଖରେ ଯେ ଚିନ୍ତାମଣି ଫୁଟାଣି କାଢୁଛୁ ପୁଣି ଗଞ୍ଜାମରେ ତମର ଚିନ୍ତାମଣି ଆଜ୍ଞା ଥିଲେ ହେଲେ ମୁଁ ଡରୁ ଆଜ୍ଞା କହୁନି ବା ଆଉ କିଏ? ଚିନ୍ତାମଣି କହିଲେ ଭଗବାନ ବିଷ୍ଣୁ ଏଇଟା କିଏ ଚିନ୍ତାମଣି ବୋଲେ ଭଗବାନ ଅଛନ୍ତି ଆଜ୍ଞା ତମ ନାଁ ପରା ନାଇଁ ନାଇଁ ତାଙ୍କ ନାଁ ଚିନ୍ତାମଣି ପ୍ରଧାନ ନାଁ ମୋ ପ୍ରଧାନଟା ଲଗେଇଛି କି ଆଜ୍ଞା ତମ ନାଁ ଚିନ୍ତାମଣି ପରା ଏବେ ନାଇଁ ନା ତାଙ୍କ ଚିନ୍ତାମଣି କେତେ କାଢୁଛୁ ଫୁଟାଣି ନା ତାଙ୍କ ଚିନ୍ତାମଣି କେତେ କାଢୁଛୁ ଫୁଟାଣି କୃଷ୍ଣ ବଇଁଶୀ ଧରିଛି ପାଣ୍ଡା ଦେ କହୁଛି ପୁଣି ଆଉ କହିବି କଣ କହିଲ ନାଇଁ କଣ କହିଲ ଆମେ ହବ ଆମେ ଲାଗିବୁ ଆଜ୍ଞା ଆମର ଏବେ ଟାଇମ୍ ଆମର ସରିଲେ ତାଙ୍କେ ନାଗିବ କେଣ ବୁଝିଲୁ ଝିଅ କେଣ ବୁଝିଲୁ ବୁଝିଲିନି। ଚିନ୍ତାମଣି କହିଲେ ଭଗବାନ ବିଷ୍ଣୁ ଆଁ? ପାଖରେ ଯେ ଚିନ୍ତାମଣି ଫୁଟାଣି କରୁଛୁ ପୁଣି ପାଖରେ ଯେ ଚିନ୍ତାମଣି ଫୁଟାଣି କରୁଛୁ ପୁଣି କୃଷ୍ଣ ବଇଁଶୀ ଧରି ପାଣ୍ଡାକୁ ଡାକିଲା ଜାଣି ଫୁଟାଣି କରୁଛୁ ପୁଣି ଝିଅ ହୋଇବ ନରସିଂହ ଭେଟ ସାଗର ପାଖରେ ଦେଖ ହୋଇବ ନରସିଂହ ଭେଟ ସାଗର ପାଖରେ ଦେଖ ଏ ଗୀତର ରଚନା କଲେ ଚୌଧୁରୀ ପଇଡ଼ା ଯେ ଜାଣିଲୋ ନାତୁଣୀ ବେଶୀ କାହିଁ କହୁଛୁ ବୁଲାଣି ଲୋ ନାତୁଣୀ ବେଶୀ କାହିଁ କହୁଛୁ ସମୟ ଅତିବାହିତ ଆମର ଅନ୍ୟ କଳାକାର ମାନେ ଅଛନ୍ତି କିନ୍ତୁ ଭାଇ ଆଉ ଥରେ ପ୍ରଶ୍ନଟା ଦିଅ ବୁଝାଇ ଠିକା କହିଲେ ସିନା ଦେବି ମୁଁ କହି ଜଳଚର ଆଚ୍ଛା ରିପୁ ଆହାର ଜାଣ ତାହାର ସୁତ ପଦେ ମୁଁ ଦେଲି କହିଣ ଠିକ ତାହାର ମାତୁଳ ଆହେ ସାଙ୍ଗର ସହି ତାହାର ପିୟର ମତେ ଦେବ ବୁଝାଇ ଆଚ୍ଛା ପିୟର ବାହନ କରିଛି ଧାରଣ ସଭା ମଧ୍ୟ ଡାକନ୍ତୁ ମୋର ନାମ ଗ୍ରାମ ଆଚ୍ଛା ହଉ ସମୟ ଅତିବାହିତ ସର୍ଟ କଟ କହିଥା ପ୍ରଥମେ କଣ କହିଲ ଜଳଚର ରିପୁ ଆହାର ଜାଣ ଏ ଜଳ ଧର ବୋଲି ଦେଖ ଦେଲ କହିଣ ଜଳଧର କଥା ଏବେ ଦେବେ ବୁଝାଇଣ ଭାଇ ମୋର ଶୁଣ ହେ ମନ କନ ଦେଇ ଜଳଚର ବୋଲି ଆଜ ଦେଇଛି କହି ଜଳତର ଆଚ୍ଛା କଥାଟା ବୁଝିଲ ଜଳଚର ଆଚ୍ଛା ଚର ତାପରେ ରିପୁ ଆହାର ଜାଣ ରିପୁ ଆହାର ଜାଣ ଆଚ୍ଛା ଜଳକୁ ଚରୁଛି ଯିଏ ହଁ ଆଚ୍ଛା ଜଳକୁ ଯିଏ ଚରୁଛି ହଁ ଜଳକୁ ଚରଣ କରି ସମସ୍ତେ ଯିବ ଅଛନ୍ତି କିନ୍ତୁ ଜଳରେ ଯିଏ ଚରୁଛି ମୀନ ଜଳକୁ ଚରୁଛି ମୀନ ଆଚ୍ଛା ମୀନ ଯେତେବେଳେ ଜଳକୁ ଚରଣ କଲା ତାପରେ ବିପ୍ରଟା ହେଉ ଭାଇ ଶୁଣ ମୋହର ଋଣ କନ ଜଳଚର ବୋଲି ମୀନ ଦେଲ କହିଣ ଏ ଦିଗରେ ଭାଇ ମୋର ବଳିଲା ମନ ତାହାର ରିପୁ ମତେ ଦେବ ବୁଝାଇ ସଭାରେ ଶୁଣୁଥିବି ମନ କନ ଦେଇ ତାହାର ରିପୁ କହିଲେ କହିବର୍ତ୍ତ ଅଟଇ
জাল পকই মাছ ধরନ୍ତି যাই তাহার রিপু দেখ দেলি বুঝাই গেদি গরে গলে মর নবরে মন আউ কেহু মরিଥିଲେ রে ভগহেণ তাহার রিপু কথা কহুছি শুণ জলচর ବୋଲିଣ ମିନଙ୍କ ନାମ ତାହାଙ୍କର ଶତ୍ରୁ କିଏ ଦେବି କହିଣ ଶୁଣିବେ ସଭାଜନ ଦେଣ ମନ পদ পদ করি ভাই দেব বুঝাই সভারে অছন্তি মোর ভৌণী ভাই ঠিক আজ শুণুথিবে মন দেই মো সুজনে আজ শুণুথিবে মন দেই ତାହାଙ୍କର ରିପୁ କଥା କହୁଛି ଶୁଣ ବଡ଼ ସୁନ୍ଦର ଭାବରେ ପଚାରିଲ ପ୍ରସନ୍ନ ଜଳଙ୍କର ରିପୁ କିଏ ଶତ୍ରୁ ହଟଇ ତାହାଙ୍କର ମିନ ବୋଲି ଦେଉଛି କହି ମିନ ଯେତେବେଳେ ତଳେ ପ୍ରବେଶ ତାହାକୁ ସେମାନେ କରନ୍ତି ଯେ ଗ୍ରାସ ঠিক ଆଉ ତା ପଦଟା ମତେ ଦିଅ ବୁଝାଇ ভাই শুণ মোর আজ মনକୁ দেই ଆହା মিনরে পূজে দেখ বেঙ্গ হইলা ବାଃ জলর মধ্যরে সেহি বাস করে দেখি জলর মধ্যরে ভাই বুলুছি রহি হ্যাঁ বেঙ্গ তাকু দেখ হে গ্রাস যে করই ବେଙ୍ଗକୁ କିଏ ଗ୍ରାସ କରଇ ଭାଇ ତାହାଙ୍କର କଥା ମତେ ପଚାରୁଥାଏ ঠিক ବେଙ୍ଗକୁ କିଏ ଗ୍ରାସ କରଇ ଭାଇ ଗୋଡ଼ ନଥିବା ଜନ୍ତୁ ତାକୁ ଗ୍ରାସ କରଇ ଏପରି କହିଲେ ତୁମର ଭାଇ ଭବନ কহি দিও তাহার নাম ଗୋଡ଼ ନଥିବା ଜନ୍ତୁ ଦେଖ ସର୍ପ ବଟଇ আহার গোটিক কহিব বুঝাই ସର୍ପଙ୍କର ଆହାର ବେଙ୍ଗ ହୋଇଲା ତାପର ପଦ ମତେ କୁହନ୍ତୁ ଭଲା দিনে বনমালী যাইଥିଲେ খেলে কদম্ব মূলরে হেলে বৃষভানু সুতা সেঠাকু আসিল বেনি নয়নে দেখিলে হে কৃষ্ণ হর সমন যেনে হতাই পাইলে ধন কৃষ্ণ হর সমন हसी राधा पासे बसे कहती যশোদা খরা বলে নাই যাইছিল কাহি মুখরু বহুছি ঝাড়ল মামু দেবতে গালে ঘোর বদনে নাহি তো ঝরিল মাই দেবতে গালে রাধিকা বইলে তোর মামু দিনে দেই নাহি গাড়ে মতে যমুনা কুনির পাই আসিলি এঠারে ভেটিলি তোতে রে কাহা সঙ্গে আসেছ ঘোর রণরে বুলু আছুরে কাহা সঙ্গে আসেছ
ଶ୍ରୀକୃଷ୍ଣ ବୋଇଲେ ଶୁଣ ଆଗ ମାଇ ଖେଳିବାକୁ ଆସି ଅଭିନୟ ତେତେ ଦେଖି ମୋର ଭୟ ଦୂର ହେଲା ତେଣୁ ତୋ ପାଶେ ଆସିଲି ଗୋ ମତେ କାଠରେ ବସା ମୁଁ ସେ କରିଛି ତୋ ପତି ଆଶା ଲୋ ମାଇ କାଠରେ ବସା ହେଲେ ଭାଇ ହଁ ସର୍ପପନ ଯାଇଛି ଆଚ୍ଛା ତାପରେ ତାଙ୍କ ଆହାର ତାଙ୍କର ଆହାର ଆହାର ହେଲା ପବନ ତାହାଙ୍କ ମାତୁଳ ମତେ ରେ ବୁଝାଇ ତାଙ୍କ ମାମୁ ତାହାର ସୁତ ମତେ ରେ ବୁଝାଇ ତାହାର ମାତୁଳ ହେ ଦେବ ତୁମେ କହି ଯା ପବନର ସୁତ ଭାଇ କିଏ ସେ ରହି ସବାର ମଧ୍ୟରେ ମତେ ରେ ବୁଝାଇ କି ପଦ ପଦ କରି ଆଜ ଦେବ ହେ କହି ସଭାରେ ଅଛନ୍ତି ମୋର ଭଉଣୀ ଭାଇ ଶୁଣୁଥିବି ମନ ଦେହି ଏ ପଣ୍ଡିତେ ଆଜ ନାଚୁଥିବି ସୁନ୍ଦର କଥାଟି ଆଚ୍ଛା ସର୍ପଙ୍କର ଆହାର ହେଲା ପବନ ପବନ ପବନଙ୍କର କଣ ସୁତ ସୁତ ହଁ। ପବନଙ୍କର ସୁତ ହେଲା କି ଭୀମସନ ହବ ଗୋଟିଏ ହନୁମାନ ହବ ଆଚ୍ଛା ହନୁମାନ ହନୁମାନ ତାଙ୍କର ମାତୁଳ ତାଙ୍କ ମାମୁଁ ହେଲେ କିଏ ସେ ନା ବାଳି ଶିକରିବ ଆଚ୍ଛା ତାପରେ ବାଳି ବାଳି ତାଙ୍କ ପିଅର ତାଙ୍କ ପିୟର କିଏ ସେ ଆଚ୍ଛା ବାଳି ଶିକରଙ୍କର ପିୟର ହେଲା ରାବଣ ରାବଣ କଣ ହେଲା? ଥାଉ ନା ତାଙ୍କ କହିବେନି କି ନା ନାଇଁ ରାବଣ କାଇଁ କହୁଛ ତମେ? ହଁ ରାବଣ କାଇଁ କଣ କହୁଛ ତମେ ତ କହିବ। ଆଚ୍ଛା ବାଳି ଶିକରଙ୍କର ପିୟର କିଏ ସେ ଆଚ୍ଛା ଆଚ୍ଛା ହଉ ହଁ କାଠାରୁ ବାଳି ଶିକରିବ ଜନ୍ମ ସମସ୍ତେ ଜାଣିଛନ୍ତି ରାମାୟଣ ଭିତର କୁହ ଭିତର କୁହ। ହଉ ହଁ ଯାହା କହିଗଲ ମୋର ପାଇଲା ମନ ବଡ ସୁନ୍ଦର ଭାବରେ ପଚାରିଲ ପ୍ରଶ୍ନ କିନ୍ତୁ ଗାୟକ ମାନଙ୍କର ଦେଖୁଣ ରହିଛି କିଛି ପରୀକ୍ଷା କରିବା ପାଇଁ ପଚାରୁଛନ୍ତି ଠିକ ଯେତେବେଳେ ହେଲା ବିଷୟ ଦେବୀ କହିଣ ଆହୁରି ପାଠ ଲମ୍ବା ଦେଖ ଯିବ ହଇଣ ଟିକେ ଏ ଯୋଉ ଇନ୍ଦ୍ରଙ୍କର ଔର ସାରୁ ତାଙ୍କେ ଜନମ ତାହାଙ୍କର ପିତା ଦେଖ ଗଲେ ହଇଣ ଠିକ ତାପର ପଦ ମତେ ଦିଅ ବୁଝାଇ ତାଙ୍କର ବାହନ ଧାରଣ ଯେ କରେ ଆଚ୍ଛା ଇନ୍ଦ୍ରଙ୍କର ବାହନ ଦେଓସି ଅଟଇ କିଏ ସେ ଧାରଣ କରିଅଛି ରହି ଅସ୍ଥି ଧାରଣ କିଏ ଯେ କରିଣ ଅଛି ତାହାଙ୍କର ନାମ ସଭାରେ ପଚାରିଛନ୍ତି ଠିକ ଏ ଯୋଉ ବିଶ୍ୱକର୍ମା ବୋଲି ଦେଖ ତାହାଙ୍କ ନାମ ବିଶ୍ୱକର୍ମା ବୋଲି ଦେଖ ତାହାଙ୍କ ନାମ ଆହୁରି ଜଣେ ଅଛି ଶିବଙ୍କର ନନ୍ଦନ ଠିକ ଶିବଙ୍କର ସୁତ ଗଣପତି ଅଟଇ ଧାରଣ କରିଛି ପରା ଶୁଣ ସାନ ଭାଇ ଶୁଣ ଭାଇ ମୋର ଆଜ ଡେରିଣ କହନ ପଚାରିଥିଲି ଯୋ ସୁନ୍ଦର ପ୍ରସନ୍ନ ଆଚ୍ଛା ଅଗ୍ରପୁଜ ହୋଇଲେ ଯେ ସେ ଗଜାନନ ପ୍ରଥମେ ତାଙ୍କ ଚରଣେ ମୋହର ମାନ ସଭାକୁ ଯେତେବେଳେ ଆସିଲେ ଭାଇ କେତେ ଦେବା ଦେବୀ ଭାଇ ଡାକିଲେ ରହି ରହିଗଲେ ମୋର ଗଜାନନ ତାଙ୍କ କଥା ମୋର ଦେଖ ପଡ଼ିଲା ମନ ଠିକ ତାଙ୍କରି ଚରଣରେ ଲୟ ଲଗାଇ ଗନ୍ତବ୍ୟ ପଥକୁ ଭାଇ ବଢିବା ରହି ଭାଇନା ତମ କଥା ସିନା ମୋର ମନେ ରହିଲା କିନ୍ତୁ ଏ ମାଡର ଆଘାତ ମତେ କ୍ଷତି କଲା
ତୁମେ ଯୋ ଛଣା ଦେଇ ମତେ କାଢିଲ ରସିଣ ପଣା ଆଜି ଏସବା ମଧ୍ୟରେ ପରା ପଡିଲା ଜଣା ଆମେ ତ ସାନ ସାନ ପିଲା କିସ ଗାଇବା ଗୀତ